高点是 PC 的，然后电脑电脑做工人才给的。
ชายพี่บอกย่าเหมือนเดิมไม่ได้ไม่ได้เลยရပေးမယ်အချိန်တည်းလဲဒီကိစ္စကိုစဉ်းစားပေးမယ်ဟာထပ်တဲ့သူတတိယပေးမယ်ဆိုတော့ထပ်ခါသုံးခါကြီးပြောပါဒါပေမဲ့သူစီဝေးဘွဲကိုအမေခွန်တော့ပြောချင်ပါလေအမိုက်မစီစဉ်တာတော့သူပြောရတာလူကြီးကညံ့တော့အကြောင်းအောင်အဲ့နဲ့ပြီးသွားတဲ့အထိတည်းသူလောကမေ့မထားပါဘူးဆိုတော့